ଶାନ୍ତି ବାପା ଧୀରେ ହେଲେ ବି ତୁ ଆଜି ତୋର ଏ ଅନ୍ଧ ଭାଇଟା ରାକ୍ଷୀ ଖୋଲିଦେଲୁ। ଏ 25ତମ ଜନ୍ମଦିନରେ ତୁ ଆଜି ମତେ ଏମିତି ଉପହାର ଦେଲୁ ଯେ ମରିବା ପର୍ଯ୍ୟନ୍ତ ମୁଁ ସାଇତି ରଖିବି। कोड़े वर्ष हेलानी मु तोरी अखिरे दुनिया देखी आसुची तोरी हाथर विष को अमृत भरी पाई चली मोर से अखंड विश्वास रे तू से सोने विश्व भरी देलु।